ତ ହାଇ ଭାଇନା ମନ୍, ଆଜି ମୁଇଁ ଆର୍ ଥରେ ବଡ଼ଚାରା ପାଖେ ଆଇଲି ଅଛି। ଆଜି ହେଲାନି 26 ତାରିଖ, କାଲି ରହିଲା ଡିସେମ୍ବର 25। ଆରି 2 ଦିନ ପାରା ଅଛେ ପୁରୁଣା ବରଷ। ପୁରୁଣା ବରଷ ସାରିଗଲେ 2025 ନୂଆ ବରଷ ଆଇସି। ଆରି ନୂଆ ବରଷ ପାଇଁ ତମକେ ସବୁ ଲୋକକେ ହାର୍ଦ୍ଦିକ ଅଭିନନ୍ଦନ, ଆଡଭାନ୍ସ ଅଭିନନ୍ଦନ କରିଦେଲିନି। ଆଜି ଆର୍ ଥରେ ପୋଡ଼ ଲଗାଇଲି ଅଛି, ଏ ଏଡ଼ିଟା ଡାଙ୍ଗ ଦାରି କରି ଆଇଲି ଅଛି। ଆଜି ଗଛ ବୁନ୍ଦା ଅଛି, ଛାଇ ଲଗେ ବସିକରି ଭିଡିଓ ସୁଟ୍ କଲିନି। ଆଜି ତମକେ ଆମର କାନ୍ଦୁଲ ବାଡ଼ ଦେଖାଇବି, କେନ୍ତି କେନ୍ତି କାନ୍ଦୁଲ ଦାରିଲା ଅଛି ଦେଖା। ଆରି କାନ୍ଦୁଲ ବାଡ଼କେ ଦେଖି ଗୋଟେ ଗୋଟେ ଲାଇକ୍ କରା ହେଲା ଭିଡିଓକେ। ତ ଯିବା, ମୋର ପଛ ବାଟେ ଉପର ବାଟେ କାନ୍ଦୁଲ ବାଡ଼ ଅଛି, କାନ୍ଦୁଲ ତମକେ ଦେଖାଇଦେବି କେନ୍ତି ଜୁପା ଜୁପା ଦାରିଲା ଅଛି। ତ ଗାଇସ୍, ତମେମାନେ କଣ୍ଟିନ୍ୟୁ ଦେଖତେ ରୁହା, କେନ୍ତି ଆମର କାନ୍ଦୁଲ ଦାରିଲା ଅଛେ। ତୁମେ କାନ୍ଦୁଲକେ ଦେଖି ଦେଖା, ଏବେ କିଛି ଦାରି ନାଇଁ। ତ ତୁମେମାନେ ଏବେ ତନକେ ଟିକେ ଯିବା, ତନକେ ଗଲେ ଦେଖତେ ରୁହା, କେନ୍ତି ଦାରିଲା ଅଛେ କାନ୍ଦୁଲ। କ୍ଲାସ୍ ତ ସାଙ୍ଗମାନେ ଏବେ ଦେଖା ଧରଲାନି କାନ୍ଦୁଲ ମାନେ। ତନକେ ଟିକେ ଆରି ଟିକେ ଅଛେ, ଆରି ଦେଖି ଦିଆସ। ଦେଖ ସାଙ୍ଗମାନେ, ମୁଇଁ ନିକେ କାନ୍ଦୁଲ ଖାଇବି ବୋଲି କେତେ ଆଶାରେ ଯାଇଥିଲି, ମାତ୍ର ଏତେ କାନ୍ଦୁଲ ଲଗେ ଦେଖିଦେଲି ବହୁତ କିଡ଼ା ନୁନ୍ ଧରଲା ଅଛତ୍। ତେବର ପାଇଁ ଟିକେ କାନ୍ଦୁଲ ଖାଇବା ଟିକେ ମନ ଭାଗିଗଲା। କାନ୍ଦୁଲ ଖାଇବା ମିଶା ଇଚ୍ଛା ଲାଗେ ନାଇଁ। କିନ୍ତୁ ଦେଖା, ତିନିଟା ଯାକ କାନ୍ଦୁଲ ଲଗେ ଦେଖାଇଲିନି, କେତେ କିଡ଼ା ମାନେ ଅଛତ୍। ତ ସାଙ୍ଗମନ, ଏବେ ତ ତମେ ଦେଖଲାସ୍ ଆମର କାନ୍ଦୁଲ ବାଡ଼। ତ ଏ ପଛ ବାଟେ ଅଛେ, ଏଟା ହେଲାନି ଆମେ କାନ୍ଦୁଲ ଜାଗବା କୁଡ଼ିଆ। ଆରି ବର୍ଷା ଦିନେ ଆଦା ଜାଗତେ ରହିଲୁ, ଏଟା ଆମର ଆଦା ଆରି କାନ୍ଦୁଲ ଜାଗବା କୁଡ଼ିଆ ହେଲା। ଏଥି ଆମେ ଜୟ ଲାଗାଇ ଚାକତେ ରହିଲୁ। ତ ସାଙ୍ଗମନ, ଆରି ମୁଇଁ କାନ୍ଦୁଲ ମିଶା ଖାଇବି ବୋଲି ଭାବଲି, ମାତ୍ର ଖାଇ ନା ପାରଲି, କାହିଁକି ବୋଇଲେ କାନ୍ଦୁଲ ଲଗେ ବହୁତ କିଡ଼ା। ଆରି ଦୁଇ ପିସ୍ ପରେ ବେଟି ଖାଇଲି, ଏଦେ ଗୋଟେ ଦେଖା ଡସି ଦେଲା ଅଛି, ଦେଖଲାସ୍ ତ। କାନ୍ଦୁଲ ବାଡ଼େ ବୁଲବାର ହେଲେ ଏନ୍ତା ଏକା ବୁକା କିଡ଼ା ଡସି ଦେଲା ଅଛି। ଖାଇବାକୁ ବହୁତ ଇଚ୍ଛା ସିନା ଖାଇ ନା ପାରଲି ବେଶୀ। ତ ଯଦି ତମକେ ମିଶା ଯଦି କାନ୍ଦୁଲ ଖାଇବାକୁ ଇଚ୍ଛା ବୋଇଲେ ଆମର ବାଡ଼ି ଆସି କାଞ୍ଚା କାନ୍ଦୁଲ ଖାଇପାରାସ୍। ଆରି ଲାଷ୍ଟ ବେଲେ ଗୋଟେ କଥା କହିଦେବି, ଶୁନ ହେ, କାନ୍ଦୁଲ ଖାଇବାର ହେଲେ ମନେ ରଖି ରୁହା। କାହିଁକି ନା ଏ କାନ୍ଦୁଲ ହେଲାନି ଆମରଟା ନୁହେଁ, ଏ କାନ୍ଦୁଲ ହେଲାନି ହାତୀରାମ ନାୟକର, ମାନେ କତୁପୁଟ ଗାଁରଟା, ତାକର କାନ୍ଦୁଲ ଏଟା। ଆଦାର ପିରିଲାଇ ମୁଇଁ ତମକେ ନାଡ଼ାଇଲି, ମିଛ କହିଲି ଏଟା ଆମରଟା ବୋଲି। ସୋ କାନ୍ଦୁଲ ବାଡ଼ ଦେଖିଥିବାରୁ ଭିଡିଓ ଗୋଟେ ଗୋଟେ ଲାଇକ୍ କରିଦିଅସ୍। ରହୁଛି, ବାଏ।